ལེ་ལ་དྭགས་ནང་པའི་ཏེ་ནེ་ཇེ་ནེ་རལ་ཀོན་སིལ་མེམ་བར་སུ་ལ་ཞུ་བ་ཏེ་ན་ཨིན་ཀི་ད་ལ་དྭགས་ནང་པའི་ཚོགས་འདུའི་བོ་ཌི་ཁྱེར་ཏེ་ན་ཏེ་ཞག་ཟླ་གཉིས་སི་སྔན་ཇེ་ག་ཌི་ཛོལ་སོང་སྟེ་ནོག། ལོ་གསུམ་མི་སྟིང་ནེ་ཏེ་ནེ་ཏེ་སྟིང་ནེ་ཏེ་ནེ་སོ་མ་ཡང་ཁོང་གདམ་ཆ་སི་ཏེ་པྲོ་སེས་ནང་ཏེ་ཚང་མ་ཅོས་ཏེ་ནོག། ཏེ་ནེ་ཏེ་ནང་ང་ཨི་ཟུག་གོ་ཡང་ཇི་སི་ཨེམ་ཚང་མ་ཨོ་ནར་བལ་ཇི་སི་ཨེམ་ཡང་རང་རང་ཡུལ་ནེ་བདམས་ཏེ་ཏེ་ནེ་ཚོགས་ལ་ཏེ་ནེ་ཨོ་ཕིས་བེ་རར་ནང་ཏེ་ཚང་མ་ཁོ་རང་ཨེས་པར་དི་རྩ་ཁྲིམས་ཡ་ང་ཏང་ཨི་ཟུག་གི་རྩ་ཁྲིམས་ནང་བཞིན་དུ་ཅོ་མཛད་དེ་ནོག་ཧ་ལེ། ཏེ་ནེ་ཏེ་ནང་ང་ད་ཁ་སྐར་ལ་དྭགས་ནང་ཚོགས་སི་བོད་སྐྱོང་ངི་ཕི་ཡ་ཏེ་ནེ་ང་སྔན་ལའང་ཏེ་ནེ་ཞུ་བ་ཏེ་ན་ཨིན་ཀི་ཨིན་ནའང་མང་པོ་ཞིག་གི་ད་ཨེལ་བི་ཨེ་པྲེ་སི་ཌེནྚ་ལ་སྐྱོད་དགོས་སྐྱོད་དགོས་ཟེར་ཁན་ཅིག་ཅིག་སོང་། ཏེ་ནེ་ཏེ་ནང་ང་མ་ན་ཨི་ཟླ་གཉིས་གསུམ་ནེ་ཕར་ལ་ཨི་ཟུག་རེ་ད་ང་ཏང་མཛའ་བོ་ངོ་ཤེས་ཨིན་ནང་ཡ་ཤེས་ཁན་ཨིན་ནང་ཨི་ཟུག་ཨིན་ནང་ལ་དྭགས་ནང་པའི་ཚོགས་འདུ་ཉེ་རང་ད་རུང་ཡོང་ན་ཅི་ཆ་ཆ་རག་ཟེར་ཁན་ནི་ཁོང་ངི་ཅི་ཡ་ཅོས། ཏེ་ནེ་ཏེ་བོ་ངས་མ་ན་ཐག་ཆོད་དེ་ངས་ཟེར་ཕིན་ལ་དྭགས་ནང་པའི་ཚོགས་འདུའི་དབུ་སྐྱོང་ང་ངས་ཡོང་བ་མེད། ང་མ་ན་ཡོང་ཆ་སང་མིན་ན་ཅི་ཟེར་ན་ངའི་ལོའང་ཆེན་མོ་སོང་སྟེ་ནོག། ཏེ་ནེ་ཧེལ་ནང་ཨི་ཚང་མ་ལྟས་ཏེ་དག་ས་ཇ་ཝན་ཅིག་ག་ཨི་ཟུག་ཅིག་སྐྱོད་ན་ཡ་ཨེ་ནར་ཇེ་ཊིག་ནང་ཏེ་ཟུག་ཅིག་སྐྱོད་ཟེར་ཏེ་ངའང་ཏེ་ན་སྤ་སྤེ་ཚོགས་གོ་སྤིན། མ་ན་ད་ང་དུས་འཁོར་དབང་ཆེན་ཙ་ན་ང་ལ་དྭགས་ནང་པའི་ཚོགས་འདུའི་དབུ་སྐྱོང་ང་འདུག་སྤིན། ཏེ་ན་ལོ་གསུམ་ཚང་སྔན་ལ་འདུག་སྤིན། ཏེ་ནང་ཏེ་ནེ་ཡང་ཉེ་རང་ཀོན་ཊི་ནིའུ་ཅོས་ཟེར་ཏེ་ཨ་ཟུག་གོ་ལོ་གསུམ་མི་སྟིང་ནང་ཡང་ཁོང་ཀོན་ཊི་ནིའུ་ཅོས་ཡང་ཉེ་རང་ཊརམ་ཅིག་ཅིག་ཡོང་ཟེར་པ་ཏེ་ངས་ཡང་ཀེ་ཊ་གོ་རི་ཀ་ལི་ཏེ་ན་ཞུས་སྤིན། ད་ཨེ་ནཕ་ཨིས་ཨེ་ནཕ། ཏེ་ནེ་ཨིན་ནའང་ཚང་མ་སྐབས་བཏང་དགོས། ང་ཏང་ཇ་ཝན་ཚང་མ་པོ་ཊེན་ཤལ་ཨིན་ནོག་ཚང་མ་ཏེ་ས་བི་ཀ་ང་ཏེ་ནང་ནུར་སྤིན། ད་ཏེ་སྟིང་ནེ་དག་ས་ཨི་ཀ་ལེབ་པ་ཚ་ངས་མ་ན་དག་ས་སོག་པ་ད་ང་ཨི་ཟུག་ཨི་ཟུག་མ་ན་མི་ཅོ། ནང་ཚོགས་སི་ནང་མ་ན་པྲེ་སི་ཌེནྚ་ལ་ང་མི་ཡོང་། ཇི་སི་ཨེམ་སྟིང་ཅིག་ནང་ངས་བསམ་མང་བསམ་ཇི་སི་ཨེམ་མེམ་བར་ཅིག་ང་ཡོང་ན་ཏེ་ནེ་ཁྲིག་ཆ་ཆ་རག་བསམ་སྟེ་ལེ་ན་ཏེ་ནེ་ཇི་སི་ཨེམ་མེམ་བར་རི་ཕི་ཡ་ངས་ཁྲིག་རག་ཟེར་ཕིན་པ་ཏེའང་ཅིག་ཡ་ཟུག་ཅིག་མ་སོང་ཡང་ཁོ་རང་ག་ཟུག་ག་ཅི་སོང་སྟེ་ཡོད་ནང་ཏེ་ཟུག་ཅིག་ག་མ་སོང་ཧ་ལེ། ཏེ་ནེ་ད་ཏེ་ན་ཨི་པྲོ་སེས་པོ་འགྲུལ་ལིན་འགྲུལ་ལིན་སོང་སྟེ་ཟླ་གཅིག་ག་གཉིས་ཏེ་ནེ་ཞག་པོ་བཞི་ལྔའི་སྟིང་ནེ་ཡང་ངའི་ཁྲོ་པ་ཚང་མ་ང་ནང་ད་ཙ་པིག་གི་ཁྲོ་པ་ཨིན་འགྲོ་ཡ་ཏོ་ཨིན་འགྲོ་ཡ་ཏེ་ན་ཚོགས་ལ་ལེ་ནང་ཡང་ནུབ་ར་ཀ་རུང་ས་ན་ཡང་ཟེར་ད་མེན་ཉེ་རང་ཡོང་ན་ཁྲིག་ཆ་ཆ་འདུག་ཅི་ཟེར་ན་ཨིན་ནའང་ཁ་མ་རིག་ཡོང་ན་ཏེ་ནེ་ཏེ་སྐུ་ཊི་ནི་ཆ་ཆ་དང་ཏེ་ཚང་མ་བདེ་མོ་ཆ་ཆ་འདུག་ཟེར་ཏེ་ཅེག་སོང་པ། ཏེ་ནེ་ལཱསྚ་ཨིན་ན་ནོ་མི་ནེ་ཤན་ཕའིལ་པོ་ལཱསྚ་ཌེཊ་པོ་19ཡོད་པིན། ཏེ་ནེ་ཅོ་དང་པ་དང་ཅིག་ནང་བ་ཅོ་དང་ཅིག་ནང་བ་ཏེ་ནེ་ངའང་ཏེ་ཟུག་ཅིག་ཁོང་ངི་ནང་མཉམ་པོ་ཁོང་ངི་སེན་ཊི་མེནྚ་ནང་ཏེ་ཚང་མ་ཏེ་ནེ་ཨ་ཟུག་ཡོང་དགོས་ཤ་འདུག་ཟེར་པ་སང་ངའང་ཏེ་ན་ཡོང་ཆ་སོང་། ཏེ་ནེ་སོ་ལང་ས་ཏ་རང་ང་ཇི་སི་ཨེམ་མེམ་བར་མེན་པ་སང་ཏེ་ནེ་ཇི་སི་ཨེམ་50འི་ངའི་སཔ་པོརྚ་པོ་ཅོས་ཏེ་ཕི་ཡ་ངའི་ཏེའུ་ཅི་ག་ཞུ་ཞག་པོ་གཉིས་གསུམ་མི་ནང་ཁོང་ཏེ་ཚང་མ་ཀམ་པི་ལིཊ་ཅོ་བ་མཛད། ཏེ་ནེ་ཏེ་ཕི་ཡ་ཇི་སི་ཨེམ་མེམ་བར་50ངའི་ཕྱོགས་སྐྱོར་ལ་སྐྱོད་ཅ་ལ་ཏེའུ་ངོ་མ་ནེ་སྙིང་ཐག་པ་ནེ་ང་ཐུགས་རྗེ་ཆེ་ཞུ་ཏེ་ལེ། ཏེ་ན་ཙོགས་ལ་ངའི་ཁྲོ་པ་རོགས་ཅོ་ཁན་ཚང་མ་མ་ནེ་ཨིན་ནའང་མཚན་ཉིད་མེད་ད་ཁོང་ངི་ཅི་ག་ཅོས་ཏེ་ཞག་པོ་གཉིས་གསུམ་མི་ནང་སྒྲུབ་བཅུག་སྟེ། ཏེ་ནེ་ཅི་ཟེར་ན་ཇི་སི་ཨེམ་མེམ་བར་50ཞིག་ཨིན་ན་ལེ་ཡ་ཨི་ཟུག་ཅིག་ན་ཀ་ལ་སི་ཊར་ཏེ་ནེ་ཀ་ན་ལོ་ཀེ་ཤན་ཅིག་ཀ་ན་ཐོབ་པ་མི་ནུག་ག། ཏེ་ཕི་ཡ་མ་ནེ་བྱང་ཐང་ནུབ་ར་ཀ་རུང་ས་ན་ཁྱོངས་ཏེ་ཨི་ཟུག་ག་ཁོང་སི་པོན་ཊེ་ནི་ཡས་ལེ་མཛད་ཏེ་ཕི་ཡ་མ་ང་ཐུགས་རྗེ་ཆེ་ཞུ་ཐ་ལེ། 25 ཏ་རིག་ག་ཏེ་ནེ་ཡང་གྲོས་བསྡུར་སོང་། ངའི་ད་ཁྲོ་པ་ཅི་ད་ང་ཡ་ཏོ་ཅོ་ཁན་ཚང་མ་ནང་ཁོང་ཨར་པི་སཱ་ཧིབ་ཁྲོ་པ་འོན་ཏེ་ཀ་འདུག་སྟེ་ཏེ་ནེ་ཁོང་ཅར་ཆ་ཅོ་ཨི་ཅོ་ཀོན་ཌི་ཤན་ནང་ཏུ་ཟུག་ཏུ་ཟུག་ཅི་ཨི་ཅོ་ནང་ཁོང་ཅོ་མཛད་དེ་ནོག། ཏེ་ནེ་ཏེ་སྟིང་ནེ་ཏེ་ནེ་ལན་སང་སྔན་འདྲེ་ང་ནང་ཨར་པི་སཱ་ཧིབ་བོད་ཏེ་ནེ་ཏེ་ན་ཡང་ཁོང་ཨི་ས་ཨི་ས་ག་ཟུག་ཅིག་སོང་ཅི་ཟེར་ཏེ་ཁོང་ཏེ་ཚང་མ་ཤད། ཏེ་ནེ་ཏེ་ཤད་ཁན་པའི་ནང་ང་ཏེ་ནེ་ཨར་པི་སཱ་ཧིབ་སང་ཨི་ཟུག་ཅོས་པིན་ཨ་ཅོས་པིན་ཏེ་ཁོང་རང་ཏེ་ཌི་ཊེལ་པོ་ཤད། ངས་ད་མང་པོ་ཤད་ཅ་སང་ཅི་ཡ་མེད་པིན་ཅི་ཟེར་ན་ཨར་པི་སཱ་ཧིབ་ཤད། ངས་ཟེར་ཁོང་ཚང་མ་ཤད་པ་སང་ཡང་ང་ཅང་ཅི་མི་རག། ཏེ་ནེ་ནང་ཚོགས་སི་ན་ཨར་པི་སཱ་ཧིབ་ཇེ་ནེ་རལ་སེཀ་ཊ་རི་ཡ་འདུག་སྐབས་ཏེ་ནེ་ཅི་ཚང་ ཁོང་ར་ཀུ་ཅོ་ཏེ་ནོག། ངའང་དེ་ན་ལོ་གསུམ་ཐལ་རིག་དེ་ཀལ་ཅཀ་ར་ཚ་ན་དུས་འཁོར་དབང་ཆེན་ཚ་ན་དེ་ཚང་མ་སྐབས་ཐོབ་པ་སོང་ཙ་པིག་གི་དེ་ཚང་མ་རྒྱུས་ཡོད་ག་ཟུག་ཅིག་ཡོད་ག་ཡོད་ཟེར་མཁན་པོ་ང་དང་ཚང་མའང་ཐུགས་རྒྱུས་ཡིན་ནོག་ཧ་ལེ། དེ་ནས་དེ་སྟེང་ན་སྤེ་ར་སྤེ་ར་སོང་དེ་ན་ད་གཅིག་པོ་འདུག་དགོས་ཡིན་ནོག་བསམ་པ་ཙེ་ག་དེ་ནས་ངས་ཞུས་པིན་ཁོང་ང་ཡིན་ན་པི་སེབ་ད་རུང་ཆུང་ངུན་ཡིན་ནོག། ང་ཆེན་མོ་ནོག། ང་ལོ་ཆེན་མོ་ནོག། ང་དེ་ཙམ་ཞིག་ག་ཙམ་ཞིག་ཅོ་ཉན་ནས་དེ་ཟེག་ཉན་ཆེས་མི་ནོག། དེ་ནས་ཁོང་མ་ང་སི་ཊོང་ནང་ཅི་ཚང་མ་ཅི་ནང་ཀོམ་པི་ཊེན་ནང་ཅི་ཡ་ཡོད་དེ་ནོག། དེ་ནས་ཁོང་བཞུགས་ན་ཅི་ག་ཟེར་པ་ཨར་པི་སེབ་མ་ན་དེ་ན་འགྲིག་ཆ་རག་བསམ་མཁན་པོ་ཁོང་ངི་ཀ་སེམས་མི་ནང་བྱུང་སྟེ་འདུག། སྔན་ལའང་བྱུང་། ཁོང་ངི་ན་ཨེ་ནར་ཇེ་ཊིག་ནང་ཅི་ག་ཡོད་པ་སང་ལེ། དེ་ནས་ངས་དེ་ནས་ང་གོའང་སྒུད་ངས་ཁྲིག་རག་མ་ན་ངས་ཟང་ང་དང་ནང་པའི་ཕི་ཡ་ནང་པའང་ལ་དྭགས་བུ་དིསྟ་ཨེ་སོ་སི་ཨེ་ཤན་ནི་ནང་པ་ཡིན་ནོག། དེ་ན་ཙོགས་ལ་ང་དང་ཡང་ཕྱི་པ་ནང་པ་ཚང་མ་ཡོད་ཀ་ལ་དྭགས་པ་དེ་ཚང་མས་ཧི་ཌི་ནང་ཚང་མས་གཅིག་སྒྲིལ་ནང་དེ་ཟུག་ཆ་ཆ་སི་ཕི་ཡ། དེ་ནས་ངས་བསམ་ཁོ་གཉིས་ཡོངས་ཏེ་ཅང་ཕན་ཐོགས་མི་འདྲ། དེ་ནས་དེ་ཕི་ཡ་ངས་ཝི་ཌྲ་མེ་ནོག། ད་ང་རི་ཊ་ཡར་མེན་ཅོས་ཏེ་ནོག། ང་རང་ན་ང་རང་འདུག་བས་ཟེར་ཏེ་ལེ། དེ་འདུག་ད་ངས་27 ཏ་རིག་ག་ཁོང་ང་ལེ་ཊར་རང་བཏང་སྤིན། དེ་ངས་ས་ཅིག་འདུག་ག་མེད་ཟེར་ཏེ་དེ་ན་ཡོད་དོག། ད་དེ་ན་ངས་ཞུ་ཆ་ཟིན་ལེ། དེ་ན་ང་དེ་སིམ་བོལ་བོ་ཁྱེར་ཏེ་ན་ངས་ཁྱེར་ཏེ་ན་དེ་དཔུང་པ་ཡོད་ཀ་ཌོག་ཊར་དོན་གྲུབ་ཡ་དོན་གྲུབ་ཚང་ཟེར་ཏེ་ཡོད་ཀ། དེ་ཀ་ངས་ཟེ་སལ་ཆས་པོ་མ་ནོག། ཨ་ཟུག་ཨར་པི་སེབ་བི་སིམ་བོལ་ལུན་ཡོད་དེ་ནོག། དེ་ཀ་སལ་ཆས་སེ་ངས་GCM མེམ་བར་རུན་ལ་དེ་ན་ཞུ་བ་ཡིན། ཁོང་ང་འོ་དེ་ཀ་སལ་ཆ་ངས་དཔུང་པའི་ཀ་སལ་ཆ་མིན་ཅི་ཟེར་ན་ང་རི་ཊ་ཡར་མེན་སོང་སྟེ་ཅིག། གཉིས་པ་ཁྱེར་ཏེ་ན་ངས་དེ་ན་མ་ན་སྙིང་ཐག་པ་ན་ལྟོས་ཅི་ཡ་ཡོད། ཨ་ཟུག་ངའི་ཁ་སྟར་གུ་རུབ་པི་ནོག་པ་ངའི་ད་གྲོགས་པ་ནང་ཁོང་ཚང་མ་ང་ལོང་ལོང་ཟེར་ཏེ་ཅི་ཀ་དེ་འོང་ནི་ཁོང་ང་སེམས་མ་ཕོག་ཕོག་མི་ཕོག་ཆ་ནང་ཡ་ཁོང་ངི་ཙམ་ཅིག་ཅིག་ག་སོང་སེན་ཊི་མེན་ཊ་ནང་དེ་ཚང་མ་ཧར།